वा मिलोड़ी था ला अरे भाभी डाले अगु बाय याँ गा ले सुला यो नंगा सी ब्लाउज़ ही सोवे पे मिले सुलोची ओ बुबू आउनुलु चिंता घोड़ा रुले चिया ने चुप चिया रुले ना चिया हाँ ता ता सुलोची ने जी को लोग यो अगु चुप चिया रुले ना अपने सोए लियो सेंडे से ले आप आला वो सी दिवे ले मैं लेंगे आपने तो हम मैं तो लेने लौटा था ला तेरी थोड़ा बेरी मत होए मैं सालों लोग कौन आ रहे हैं आ तो जिया लोग तो ऐसा लोची जिया दी साजी बा लोग मुझे क्या मिल जाए साधु पीड़ुरी ने पैबी अब तो लोग बुरे मिले ना को मारवा तू यहाँ तो सवामिया तेरी तो गुंगा ओ गन्ना है तू यहाँ तो रवावेली इधर मेरे पिछले मलादे रे हारियो भाभी लो मियां तो ये भी अपुन नियाले जी तो मेरे लू आरु रे लू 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 जी मैं वा मामा इमोशन बारे मेरे लो अनु लगा जो बात मना चेने वा अनु लती ने कोई बलाउ ना ဖျားရှိမှာထိုင်ပြီးတော့စကားမပြောရဘူးလို့ဘယ်ကျန်းကဘယ်စာပေမှာကြောင့်မကြောက်ရဘူးဗျဘယ်ကျန်းကဘယ်စာပေမှာမပါဘူးပဲမင်းလည်းဘုရားဘာသာမှာလူမျိုးတယောက်ပဲဖျားတရားတန်ကရေနာ၃ပါးရဲ့သီလတမာတိပညာကုန်တော့မင်းလေးစားတဲ့နဲ့စကားချောက်ကိုလူနိုင်ထွန်းနှစ်ခုံးကိုသာဆိုရရည်လို့တို့ဖျားရှင်ကဟောခဲ့တယ်မကောင်းမြတ်တာကောင်းရညွန်လာအတတ်တင်စေပေးဝဲနီးလင်ထိမ်းမခြင်းလင်ဝန်ငါအင်းနဲ့
တွေကဘယ်ပါကြည့်လို့လဲမင်းနွားရှေထုံကျူးမလို့နဲ့နွားရှေထုံကျူးနဲ့စမတော့ဒါကြီးကထုံပြပြီးတော့တကြီးကနွားကြီးပြမသွားဘူးလားခဲ့ပဲတော့အဲ့ဒီချမ်းရဲဆိုတဲ့ကောင်လေးဘာဒီကလမ်းမှာစွန်နေကောင်းကောင်းပြင်ရသေးလားထဲထားတော့တရားသမားပြည်ဆိုလို့ရှိရင်မစင်တော့ပါပဲအလေးလွတ်မရှိအောင်တင်းသီးထားမှာလို့ဟိုဒါကြောင့်မလို့ဟိုတကြီးရဲ့နွားတွေမစင်စွန်းတာကိုကျုပ်ကတကြီးရဲ့ကိုင်းနဲ့ထည့်ပြီးတော့ပေချာသိလာတာပါတကြီးရဲ့ရှောင်းအထင်ကြီးလေးသားခဲ့သမျှရဲ့အလကားပဲသိလာငါတို့တွေကလည်းဒီအလောက်ကလို့ကြံတက်လို့ကိုမလို့တော့ဒီအလောက်ကလည်းအနေသားချုပ်ငွေရလို့လူပြောင်းကိုတည်တည်နဲ့ထိုးလိုက်အသားကြီးကြီးလာနှုတ်ကတခုအမထွက်တယ်အသက်တော့သေသွားနိုင်တယ်ဒါကြောင့်မို့လို့ပြောတာပေါ့ကွယ်လက်ကြောင့်ကြီးတယ်တဲ့နှုတ်ကြောင့်သေးတယ်